ସବକେ ଜୁହାର, welcome to my new vlog। ତ ଆଜ୍ ଆମେ ଯାଉଛୁଁ ଆମର୍ ଧାନ୍ ଜଗେ। ତ ଚଲ ଦେଖମା ଆମର୍ ଖେତ୍ ଗିରା। ମୋର୍ ମା ପାଏନ୍ ଭରୁଛେ। ଦେଖ ଗା ଦି। ଦେଖ ତ କହୁ। କାକେ ନି ଦେଖେ, ଭିଡିଓ ବନଉଛେ ମୁଇଁ। ଡଲି। ଏ ମୋର୍ ଭାଇକେ ମୁଇଁ କହୁଛେଁ ଜଲଦି ଭାତ୍ ଖା, ଚାଡ଼ି ଦେବୁ ପହ୍ଲାକେ, ଲେକିନ୍ ନିହି, ସେ ଖାଉଛେ ଭାତ୍। ଭାଉଜ, ଭାଇ, ଲାତ୍ ଘୁସା ପାଇବ। ଲାତ୍ ଘୁସା? ତୋର୍ ପହ୍ଲା କି ଛୋଟ? କାଁ ଭାଗ? ମୁଇଁ କଲି ଯା। Hello guys. Hello guys. ଖାଉଛୁ। ତାର ଖେତ୍ ଦେଖ। ପଳବି ମୁଇଁ ତ। ରାସ୍ତା ପୁରା କଚ୍ କଚ୍ ହେଇଯାଇଛେ। ट्रैक्टर କରିଛେ। देख सकते हैं रास्ता ऐसे है। बड़ी मम्मी, बड़ी मम्मी, मम्मी पीछे है। ଟିଫିନ। ହେବଲା ପୋକ୍ ମିଲବା ରେ, 5 ଟଙ୍କା। ଏ ଦେ, ଏ ଦେ, ଦେଖ, ମୋର୍ ମା କେନ୍ତା ପହ୍ଲା ପକେଇଛେ ଯେ, ଛି ୟା। ସେ ଧାନ୍ ହେ। କାଇଁ କରବି, ହେ ଦେଖ। ରେଡି। ଏଖନ୍ ଚାଡ଼ମୁ। ଆଡ଼ି କେତେ ଜାଗା ଭଙ୍ଗେଇ। देख सकते हैं। କୁଢ଼ି କୁଢ଼ି ଲାଗୁଛେ। अर्पिता की मम्मी। ଜଗଉଛନ୍। ହେ ତ ମେଘା, ପ୍ରିୟଙ୍କା, ମେଘାର ମା, ମେଘାର ଭାଉଜ। ଢେକଲି ଦେଲେ ଆଉ ଟିକେ ମଜା ଆଏତା ଲେକିନ୍। ହଁ, ଏଟା ଆମର୍ ଖେତ୍ ଏ। या साला। ହଁ, ମେଘା, ଏଦେ ଟିକେ ଦେଖିଦେ। ଏନେ ମନଉଛନ୍, ଧାନ୍ ମନଉଛନ୍, ଏନେ ମନଉଛନ୍, ଧାନ୍ ମନଉଛନ୍। ଧାନ୍ ଜଗଉଛନ୍, ଏ ବଡ଼ା ଖେତ୍ଟା, ଆଉ ଖେତ୍ ଅଛେ, ଡିଙ୍ଗ, ଡିଙ୍ଗ, ଡିଙ୍ଗ। ହଁ, ହେଲା। ଆସ, ତମେ ଇ ଜଗେ ଲାଗବ ଆମର। ଦେଖ, ଏତେ ଆଉ କେତେ ବାକି ଅଛେ ନିକଡ଼ା। ମୋର୍ ଭାଇ ତ କୁଢ଼ି ନିକଡ଼ା ହେ। କୁଢ଼ି? ହଁ। ଯାବ, ଯାବ। ଟିକେ ଜଗେ ଲାଗବ, ଆସ। କିଏ କିଏ ମେଟ୍ରିକ ଫେଲ୍, ଅଙ୍ଗନବାଡ଼ି ଫେଲ୍ ହେଲେ ହିଁ ଚଲବା, ଏଠି କିଛି ହେନ୍ତା ନାଇଁ ସାଲା, ଜୁମ୍ ହେଇଯାଇଛେ। କ୍ୱାଲିଫିକେସନ ଦରକାର ନାଇଁ ନା। ଯେହି ହେଲେ ଆସିପାର। ପୁରା ଜୁମ୍ ହେଇଯାଇଥିଲା। 250। ପୁରା 250 ନା ବିଶାଲ? ଦିନକର 250 କି? ଦେଖ, କେନ୍ତା ଜଗାବ ମୁଇଁ ବତଉଛେଁ। ଧରବ। ନି, ନି, ଏଟା ଗଲତ ତରିକା ହେ, ଗଲତ ତରିକା। ଧରବ, ଏନ୍ତା ଜୁକୁ ଟିକେ। ଜୁକୁ ଟିକେ। ଟିକେ ଧରବ। ଏକ, ଦୁଇ, ତିନି। ରହ, ଏନ୍ତା। ଜୁକୁ ଧରବ ଆଉ ଦୁଇ ତିନି ଜାଗା ଏନ୍ତା ଜଗାବ। ମୋର୍ କହେବାର ମାନେ ହେଟା ହାଏ। ଦେଖ, ଧ୍ୟାନ ସେ ଦେଖ। ବାପରେ। ଦେଖ, ତିନି ଜାଗା ଜଗାଲି ନା, ଏନ୍ତା ଜଗାବ। ये देख सकते हैं गाइस, मेरी मम्मी जी हैं। तो आपको खेत में धान रोप के कैसा लगा? अच्छा लगा। आपको, आप ना एक नंबर की कोढ़ी हो, कैसे लगाती हो आपको पता है ना? ऐसे लगाते हैं आप। थोड़ा इसको इम्प्रूव कीजिए, इम्प्रूव कीजिए थोड़ा, तभी तो 250 मिलेगा। 250। ए, मोबाइल निकाल। ऊँ क्या होता है? ऊँ नहीं होता है। हाँ, होता है। समझे कि नहीं समझे? जोहार कर दे, जोहार, सफारी जोहार। ମୋବାଇଲ ଅଛେ ହେନେ ମୋର୍, ପଡ଼ିଛେ ନା, ଉଠେଇ ଦେବି। हाँ? सफारी जोहार को। सफारी जोहार। ବାରା ଏମା ଖେତ, ହାଲୁନୁ କାମର ଚକଟେ। ବାରା ଏମା ହାଲୁନୁ ପଢ଼ାଇ ଦରଚର, ରେଜା ମା ହାଖରାଲନାର, ଅଥି ଦାଲେନ ବାସ୍। ଭଙ୍ଗା କଲା ଇସ୍ତିଲେ। ଡାକ୍ସି ଦର ଯାଇ କହେ। ବାହାର କର phone. Guys, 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 ଏବେ ତ ଖେତ୍ ତ ସରେ ନି, ଜଗେ ସରେ ଯେ ଆମେ ଯାଉଛୁ ଘର 12 ବଜଲା ବେଲେ। ମଣ୍ଡି ମୁଣ୍ଡା ଖାଇକିନି ଆମକୁ 2 ବଜେ, ଏକ ବେଲିଆ ନି କରୁ। ଆରେ ଦେଖ, ଏଟା ମୋର୍ ବହେନ୍, ଯେ କି ମାନେ କାଁ କବି, ତାଙ୍କରଟା ମୁଇଁ ଯାଇଥିଲି, ଲେକିନ୍ ସେ ଆମରଟା ନି ଯାଉଛେ। ହଁ, ସଞ୍ଜ ବେଲେ ଯିବି କହ ଆରତି ବେଲା। ଆରତି ବେଲା। ଓଇ। ତ ଚલો, ପଛେ ଭେଟ ହେମା 2 ବଜେ। ତ ନି, ହଁ, ରୋଡ କ୍ରସ୍ ତ ହେ, ମୁଇଁ ଦେଖ, ଏଟା ହେ ମେନ୍ ରୋଡ, ଏଦି ବଲଣ୍ଡା ଯିସନ୍, ଏଦି ଆମର କଲୁଙ୍ଗା। ତ ଏଟା ମେନ୍ ରୋଡ ହେ, ଦେଖ ମୁଇଁ କେନ୍ତା ଝିଲଙ୍ଗି ଯା ପାରଲେ କି ବ୍ୟାଗ ଧରି ଯାଉଛେ। ଲାଜ ହିଁ ନି ଲାଗେ। କାଁ ଲାଜ ୟାର? ଆଦିବାସୀ। ଆଦିବାସୀ। କौन ତ ହେଇଯାଇଛେ। ये हम निकल पड़े फिर से। ଚୁଟି କେନ୍ତା ହେଇଯାଇଛେ ଝେରମେଣ୍ଡା। ଏରେ ଧଲା ଧଲା ଦିଶୁଛେ। ବହୁତ ବର୍ଷା ଦଉଛେ ସାଙ୍ଗମାନେ, କେନ୍ତା ଜଗାମୁ କେ ଜାନେ। ଏଟା ଆମର ଖେତ ହେ, ତାପରେ ସେ ଉପରେ ଯେନ୍ ପହଲା ପହଲା ଗ୍ରୀନ୍ ଗ୍ରୀନ୍ ଦିଶୁଛେ ଧାନ, ହେଟା ଗୁଟେ ହେ ଦୁଇ, ତାପରେ ମା, ମାଇ କସମ, ଏଟା ଗୁଟେ ତିନ୍, ତାପରେ ତାର ଉପରେ ଚାର୍, ତାର ଉପରେ ପାଞ୍ଚ। ହେଲା ହେତ୍କି ନ। କାଁ ଗାନା ଗାବୁ? सूरज हुआ मद्धम, चाँद जलने लगा, आसमां ये है क्यों पिघलने लगा। नी रे, टिप टिप बरसा पानी, पानी में आग लगाए, आग लगी दिल में तो दिल को तेरी याद आए। ଓ ଆମର ଛତା। କେନ୍ତା ଜଗାମୁ, କେନ୍ତା ଜଗାମୁ, ଆରେ ଭିଙ୍ଗି ଗଲାନ ପଚଲା। ପୁରା ଗାଁଟ ପତେଲା। ନିହୁରି ମୋର ଡାଣ୍ଡ ବତେଲା। ଡର ଲାଗେ। ସାଙ୍ଗମାନେ, ଏଟା ଆମେ ଆମର ଏନ୍ତା ଜଗାଲୁ, ଏନ୍ତା ଜଗାଲୁ କି ଗୁଟେ ଖେତ ବି ନି ସରେଇ ନି ପାରଲୁ। ତ ଏଟା ଆମେ ଘର ଆର୍ ବି ତ ଭାଇ। ଚିପକି ଗଲା ମୋର ଚପଲ। ତ ମିଲମା ଆଉ ଗୁଟେ ବ୍ଲଗରେ। Bye bye. आज के लिए बस इतना ही। मिलते हैं अगले वीडियो में। Bye bye. Like, comment, share करना मत भूलिएगा।